ມັນມີຢູ່ສີ່ຢ່າງນີ້ຕົວະໂຍມ, ຖ້າໂຍມຜ່ານສີ່ຢ່າງນີ້ໄປ ໂຍມຊິກາຍເປັນຄົນທີ່ແຂງແກ່ງ. ໜຶ່ງ ເຄີຍຜ່ານການຢູ່ຄົນດຽວມາແລ້ວ, ບໍ່ມີຜູ້ໃດມາແນະນຳ, ບໍ່ມີຜູ້ໃດມາອຸປະຖຳສະໜັບສະໜູນ, ແຕ່ໂຍມກະຜ່ານມັນມາໄດ້. ສອງ ຜ່ານການຖືກຫັກຫຼັງຈາກຄົນທີ່ເຮົາໄວ້ໃຈມາກທີ່ສຸດ, ແຕ່ວ່າໂຍມກະເສຍໃຈໄດ້ບໍ່ດົນ, ແລ້ວໂຍມເອົາຈຸດໆນັ້ນມາເປັນບົດຮຽນຊີວິດ. ສາມ ຜ່ານການສູນເສຍຄັ້ງຍິ່ງໃຫຍ່, ບໍ່ວ່າຊິເປັນສິ່ງທີ່ເຮົາຮັກ, ອາດຊິເປັນຍາດຕິພີ່ນ້ອງທີ່ລົ້ມເສຍຫາຍຕາຍເສຍຈາກໄປ, ແຕ່ວ່າໂຍມກະບໍ່ເສຍໃຈໃຫ້ມັນດົນ, ເພາະວ່າໂຍມຮູ້ຈັກວ່າມັນເປັນສັດຈະທຳຊີວິດ, ແລ້ວໂຍມກະລຸກຂຶ້ນມາສູ້ຊີວິດອີກຕໍ່ໄປ. ຂໍ້ທີສີ່ ຂໍ້ສຸດທ້າຍ, ຜ່ານການລົ້ມເຫຼວມາໃນຊີວິດຢ່າງຂະໜາດໃຫຍ່, ອາດຊິພ່າຍແພ້ຫຼາຍສິ່ງຕໍ່ຫຼາຍສິ່ງ, ແຕ່ໂຍມກະບໍ່ເຄີຍຍອມແພ້ກັບມັນ. ໂຍມພ້ອມທີ່ຊິສູ້ກັບມັນ, ກັດແຂ້ວສູ້ກັບມັນ, ຈົນວ່າໂຍມຜ່ານພົ້ນມາໄດ້. ອັນນີ້ກະຄືສີ່ຢ່າງທີ່ໂຍມຜ່ານມາແລ້ວ, ໂຍມຊິກາຍເປັນຄົນແຂງແກ່ງ. ຈະເລີນພອນ.